ເປີດຄລິບມາວັນນີ້ກໍຄືເຮົາເວົ້າໃນຄລິບກ່ອນນັ້ນແຫຼະເນາະ ກໍຄືຊິມາຕໍ່ກັນ ພໍ່ແມ່ພີ່ນ້ອງເອີຍເນາະ. ໄປ ເພິ່ນພາກັນເຮັດພຸ້ນເລີຍ ຢູ່ທາງພີ້ ເບິ່ງ ເຮົາມາເບິ່ງນຳເພິ່ນກ່ອນ. ນີ້ ໂອ້ ດີເລີຍເດ້ນີ້ເນາະ. ເພິ່ນກຳລັງຊິແທະອັນນີ້ເນາະ. ໂອເຄ. ໂອ້ ໂດຍ ໂດຍ ສະບາຍດີ ສະບາຍດີເດີ. ກຳລັງວ່າຊິພາກັນ ໂດຍ ໂດຍ ເຮັດປະຕູ. ໂອ້ ຊິພາກັນເຮັດປະຕູເນາະ. ແມ່ນ. ອີກເສັ້ນໜຶ່ງເນາະ. ສ່ຳນີ້ພໍດີເລີຍເນາະ ວ່າເນາະ. ໂດຍ. ພໍດີບໍ່ ສ່ຳນີ້ ຫຼືວ່າຕ່ຳໂພດ? ຈັກແມັດເດ້ນີ້ ບ່າວບີ? ເອີຍ ແມັດເດ້ວະ. ໃສ່ຜ້າແມັດ ໃສ່ ໂອ້ ລອງທວນຄວາມຈຳໃສ່ຜ້າເບິ່ງດູ ໃນຊ່າງເກົ່ານີ້ ຈື່ຢູ່ຕິນີ້ຫາ ແມັດນີ້ ຮູ້ຢູ່ຕິ ແມັດ ເອົາແມັດ 70 ກໍພໍແລ້ວ ບ່າວບີເອີຍ. ສູງໂພດນີ້ເນາະ. ແມ່ນ ແມັດ 70 ນີ້ພໍດີງາມກວ່າ ແມັດ 60 70. ແຕ່ກໍໄມ້ຕົວນີ້ກໍເນາະ. ແມ່ນ. ເອົາຕົວນີ້ເລີຍໄປ. ຄັນວ່າໄມ້ຕົວນີ້ພໍດີງາມ. ເອີ ແມັດເທົ່າໃດນີ້? ແມັດເທົ່າໃດເນາະ? ເທົ່າໃດສາຍຟ້າ? 74. ແມັດ 74. ພໍດີງາມ ພໍດີເນາະ ເຮົາບາກເຮົາອີກເນາະ. ພໍດີເພື່ອນັ້ນເພື່ອນີ້ເຫຼືອແມັດ 70. ໂດຍ ແມັດ 74. ຫາໝູ່ມັນບັດນີ້. ໂອ້ ຫາໝູ່ມັນເນາະ. ດຽວແທກທາງນີ້ກ່ອນ ເບິ່ງລະ. ນັ່ງຕັ້ງຕິສາຍຟ້າ. ມັນສ່ຳກັນຢູ່ບໍ່ເລີຍ ທາງເທິງທາງ ຮະ ເບິ່ງດູ. 65. ເອີ 65 ແຕ່ເຮົາເຮັດ 64 ເພື່ອອັດເດ້ເນາະ. ແມ່ນບໍ່? ມັນຕ້ອງລື່ນເຮົາ ເພື່ອໄມ້ຕົວນີ້ເດ້ ບ່າວວິ. 64 63 ພຸ້ນແຫຼະ ປະມານ 63. ໄມ້ອັນນີ້ເຮົາຈັກເຊັນຊະ? ແຂງຫ້າບໍ່? ແຂງຫ້າຫຼືແຂງສີ່ບໍ່? ໂອ້ ແຂງສີ່ພຸ້ນນະ. ແຂງສີ່ເນາະ. ແຂງສີ່ ເບິ່ງສາຍຟ້າ. ພີ້ ສາຍຟ້ານັ່ງຢູ່ຕັ້ງພຸ້ນ. ອັນນັ້ນໄມ້ເບິດແລ້ວເດ້. ຍັງຢູ່ເວີຍ ເດ້ ນີ້ ນີ້. ເດ້. ເອີ ຍັງເສັ້ນໜຶ່ງ. ແລ້ວຕາລາຍເວີຍ. ໂອ້ ຕາລາຍ. 64 ກໍເອົາໝ່ອງ 60 ມັນຊິບໍ່ເກີນເພິ່ນບໍ່ວະ? ແຕ່ວ່າແຂງສີ່ເນາະ. ມັນຊິລື່ນເຂົ້າອີກເນາະ. ອັນນີ້ກໍລື່ນເຂົ້າໄປແລ້ວເດ້ ສີ່ນີ້. ເອີ ແມ່ນແຫຼະ. ຕົວນັ້ນກໍລື່ນເຂົ້າມາອີກສີ່. ເອົາສ່ຳໃດຈັ່ງວະ? ເທົ່າໃດຊະ ອັນນີ້ ອັນນີ້ລວມທັງໝົດ 65 64. 64 ກໍລື່ນເຂົ້າມາ 60 ຕົວນີ້ກໍລື່ນເຂົ້າໄປອີກສີ່ ກໍຍັງເຫຼືອເທົ່ານັ້ນແຫຼະ ບ່າວນົງ. ລົບ 64 ກໍຍັງ 60 ຕົວນີ້ກະ ຕົວນີ້ຍັງ 60 ເອົາ ປະມານນີ້ແຫຼະນີ້. ລົບ ປະມານນີ້ 60 ປຶບ ນີ້ ເກົ້າ ຕົວນີ້ເຫຼືອກະ 56 ບໍ່? ແມ່ນນະ ໜຶ່ງ ສອງ ສາມ ສີ່ ແມ່ນແຫຼະ. ເຫຼືອ 57 ບໍ່? ເຂົ້າມາສີ່ກໍເຫຼືອ 56 ເພາະວ່າ 60 ເອົາອອກສີ່ເດ້. 56 ກໍນ້ອຍເດ້ເນາະ. ແມ່ນ ນ້ອຍເນາະ. ປະຕູເຮົາເດ້ຊະ ຊິບໍ່ເອົາປະຕູເຮົາມາກ່ອນບໍ່? ເອີຍ ແມ່ນ ຊິບໍ່ເອົາຕູ້ເຂົ້າມາກ່ອນບໍ່ແຫຼະ? ຕູ້ເພິ່ນວ່າບໍ່ເຂົ້າໄວ້. ເອີ ຢ້ານຝົນພະ ຢ້ານນີ້ໃສ່ເນາະ. ໄວ້ຢູ່ໜາວແຫຼະ. ມີແຕ່ເຮັດກໍ່ບ່ອນດັງໄຟ ແລ້ວກໍບ່ອນວາງເຄື່ອງປາແດກແປ້ງນົວ ແລ້ວກໍຈົບ. ເອີ ເຮົາເຮັດເປັນໂຕະວາງຫຍັງກໍໄດ້ ມາຍໍໃສ່. ດຽວເຮົາເອົາໂຕະ ມີແຕ່ໃຜວ່າຢາກ ໃຜວ່າມີເວລາກໍກໍ່ກໍໄດ້. ໂດຍ. ກໍ່ຂຶ້ນພໍໄດ້ວາງເຕົາ. ໂດຍ ໂດຍ ໂດຍ. ເອົ້າ ກໍຄືຊິ ຕູ້ແມ່ນປະໄວ້ຢູ່ນັ້ນແຫຼະ. ໂດຍ. ປະມານນີ້ແຫຼະໄອ້ໜຸ່ມ. ນີ້ ມັນເຫຼືອຢູ່ 56 ຄວາມກວ້າງນະ ມັນຊິເຫຼືອປະມານນີ້. ເພາະວ່າໄມ້ນີ້ເສັ້ນລະສີ່ເດ້ ແມ່ນບໍ່? 56 ສີ່ເນາະ. ສອງ ສີ່ ແປດ ສອງ ຫ້າ ແປດ. ເຈົ້າລອງເອົາໄມ້ມາຈັບດູ ເບິ່ງໃສ່ພະ ເດີ ເດີ. ໂອ້ ມັນບໍ່ພໍຕິເອວ່າ. ເບິ່ງເດີ ດຽວຊິຈັບໄມ້ຕົວນີ້ໄປໃສ່ໃຫ້ອີກ. ເອີ ດຽວຈັບໄມ້ນີ້ໃສ່ໃຫ້ເພິ່ນກ່ອນທຸກຄົນ. ເອົານີ້ ປຶບ ເອົາປິ່ນເນາະ. ເອີ ປິ່ນທາງໃດນະ? ມັນຊິວິດກັນຢູ່ບໍ່ແຫຼະ? ຄັນບໍ່ວິດກໍໄມ້ນ້ອຍເນາະ ບ່າວນົງ. ໃຊ່ຢູ່. ອຸ້ຍ ເຫຼືອ 60 ນີ້ແຫຼະ. 60 ບໍ່? 63 63. ມັນໃກ້ຫຼາຍ ມັນປິດຍາກ. ປະມານ 60 ບໍ່? ເພື່ອເຮົາໃສ່ບານເນາະ. ປະມານ 60 ມາ. ກວ້າງມານີ້ປະມານ 60. 60 ບໍ່? ເອົາ ປຶບ ເອົາ ນີ້ເນາະ ກະໄວ້ເລີຍນີ້ບານ. ເດ້ ແຄ່ 60 ມັນຊິຢູ່ນີ້ເດ້. ເອີ ເຮົາຕັດໄດ້ຮອດ 60 ນັ້ນແຫຼະ. ເອົາ 60 63 ເຊ ບ່າວວິ. 63 ບໍ່? 63 ຍັງເຫຼືອໜ້ອຍໜຶ່ງເດ້. 63 ນີ້ເດີ ເບິ່ງເຮົາຕັດໄມ້ຕົວນັ້ນ 63 ເຮົາກໍມາບາກອີກເນາະ ບາກເຂົາອີກ ເມື່ອ ນີ້ພໍດີເລີຍ 63 ບໍ່? ໂດຍ ໂອເຄ 63 ເນາະ ພໍດີເນາະ ແມ່ນ ໂອເຄ ກວ້າງ 63 ໂດຍ ຍາວແມ່ນເຮົາສ່ຳໄມ້ຕົວນີ້ເນາະ ໂດຍ 63 ຄືກັນບໍ່? ຄືກັນ ຄືກັນ 63 ເນາະ ໂອເຄ ກະຊິ ພໍດີອ້າຍເນາະ 63 ເພື່ອມັນເລື່ອນໜ້ອຍໜຶ່ງເດ້ ໄປ 63 ອ່ະ ບັດນີ້ຊິໄດ້ຕັດໄມ້ເດີພໍ່ແມ່ພີ່ນ້ອງເດີ ໂດຍ ເພິ່ນກຳລັງຊິແທກກັນເດີ ມາຕັດຢູ່ຮົ່ມນີ້ກໍໄດ້ ໄປຊັ້ນນະ 63 ອັນນີ້ຮອດຢູ່ບໍ່ 63 ພີ່ນ້ອງເນາະ ຄືມາສັ່ນກຸດຸດແທ້ນີ້ ໄປ ດຽວໄປເບິ່ງເພິ່ນເຮັດກັນທາງນັ້ນ ເກັບໄມ້ເກັບອີ່ຫຍັງນີ້ແຫຼະ ໄປຊ່ອຍເພິ່ນ ເອົາ ສາຍຟ້າ ເອົາໄປໃຫ້ບ່າວເພິ່ນ ເພາະວ່າເພິ່ນຊິໄດ້ຕອກເປັນຄັນ ໂອ້ ໄມ້ຢູ່ພຸ້ນກໍຍັງເຫຼືອເນາະ ສາຍຟ້າເນາະ ພຸ້ນ ໄປທຸກຄົນ ດຽວໄປເບິ່ງນຳກັນ ເຮັດ ລົ້ມບໍ່ນີ້ ໄປ ດຽວໄປເບິ່ງອ້າຍເພິ່ນກຳລັງຊິຕັດຢູ່ ຈັບມາໄດ້ບໍ່? ເລື່ອຍເດ້ ໄດ້ຢູ່ ໂອ້ ນີ້ເດ້ ອ່ະ ດຽວທຸກຄົນເບິ່ງກັນເນາະ ມາຕັ້ງໂລດ ໂດຍ ແຕ່ຊິມາຫາສາຍຟ້າແລ້ວບໍ່ຢາກນອນເລີຍ ຕາແຈ້ງເລີຍ ແມ່ນ ຕາແຈ້ງ ໄມ້ ໄມ້ຕະລຸກລາວຕົວນີ້ໄວ້ ມັນບໍ່ອ່ອນບໍ່? ກໍບໍ່ອ່ອນເດ້ ກໍບໍ່ອ່ອນເດ້ເນາະ ໜ້ອຍໆເນາະ ມັນຈະຈໍ້ເດ້ ຈໍ້ເດ້ ນີ້ນຳເຮົານີ້ກໍໄດ້ນີ້ ໂດຍ ເອົາໄມ້ແກ່ນໆໜ້ອຍເນາະ ເສື້ອຜ້າເລືອກເອົາໂຕໄມ້ແດງມາດູລະ ໂຕໄມ້ດິ້ວນີ້ໄວ້ ເອົາໂຕຕັດນີ້ ໃຫ້ມັນຊິເຖິງນີ້ແຫຼະ 63 ເຫຼືອອີກ ນີ້ ນີ້ ຄັກແມ່ນໂຕນີ້ ໄມ້ແດງບໍ່? ໄມ້ສີແດງ ໄມ້ສີແດງ ອ້າວ ພີ່ບອກ ພີ່ບອກໃຫ້ເອົາໄມ້ສີແດງ ໂຕນີ້ຄືຫຍັງໄງ? ເອົາກະກາດໂຕນີ້ໄດ້ນີ້ ແມ່ນບໍ່? ກາດກິນເລີຍເນາະ ບາກບໍ່? ບາກແຫຼະ ບໍ່ບາກເດີ ໄປແລ້ວນີ້ ອັນໃດ? ໃສ? ແຈ້ງຢູ່ບໍ່ນັ້ນນະ? ແຈ້ງຢູ່ ຄືຕ່ຳ ໂອ້ຍ ຄືມາອັນນັ້ນແທ້ ມີແມ່ນຢືນຫຼັບ ເບິ່ງດູ ເບິ່ງດູ ເອົາຂາກ້ອງເທົ່ານັ້ນ ເອົາມາຄືໆ ທຸກຄົນນີ້ ມີແມ່ນຢືນຫຼັບຫຼືຫຍັງນີ້ ຢາກຫຼັບແລ້ວພໍ່ແມ່ພີ່ນ້ອງ ໂອ້ຍ ເປັນຈັ່ງນັ້ນເນາະ ດີໃຈວ່າຊິມາຫານ້ອງສາຍຟ້າ ຈົນບໍ່ຫຼັບບໍ່ນອນ ເມື່ອຄືນນີ້ໄດ໋ ແມ່ນ ໂອ້ ຕື່ນເຕັ້ນ ຕື່ນເຕັ້ນ ໂອ້ ພໍມາຫານ້ອງແລ້ວກໍ ບໍ່ນອນເລີຍ ບໍ່ນອນເລີຍ ທຳງານລຸຍໆ ໃສ່ຕື່ນເຕັ້ນດ້ວຍໂທລະສັບໃໝ່ບໍ່ຈັກເດ້ ໂອ້ ຫຼາຍມື້ແລ້ວຕິ ຫຼາຍມື້ແລ້ວ ຫົວໜ້າເດ້ ຫົວໜ້າດີໃຈຢູ່ບໍ່? ໂດຍ ອ້າຍໆມາຫານີ້ ໂດຍ ໂອ້ ດີໃຈຢູ່ເນາະ ຫຼືວ່າເສຍໃຈບໍ່? ເສຍໃຈ ເປັນຈັ່ງໃດ ໂອ້ ດີໃຈຢູ່ບໍ່ຄັບ? ໂອ້ ສຳພາດແດ່ ຊິເຮັດປະຕູໃຫ້ເພິ່ນ ບາດນີ້ກໍຖືວ່າ ໂອ້ຍ ສຳເລັດແລ້ວເນາະ ແຍກຍ້າຍກັນໄປເຕີບໂຕ ແຍກຍ້າຍແລ້ວບາດນີ້ ໂອ້ຍ ເປັນໂຮງສາຍຟ້າເດ້ ຊິໄດ້ມາຫາກັນຢູ່ບໍ່ບາດນີ້ເນາະ ໃຫ້ເພິ່ນຕັດ ແກ່ນນີ້ໂຕນີ້ເວີຍ ແຂງເນາະ ໄດ້ເລືອກໃໝ່ ມີຄົນເລືອກໄມ້ອີກບໍ່ຫະ? ໂອ້ ສາຍຟ້າເປັນຄົນເລືອກເດີເພິ່ນນະ ເພິ່ນວ່າປະຕູເຮືອນຄົວເພິ່ນເນາະ ບໍ່ແມ່ນຮ້ານຂາຍຂະໜົມເດີທຸກຄົນເດີ ເຮືອນຄົວເດີ ເອົາ ເພິ່ນຊິເຮັດແບບແຂງແຮງເນາະ ໂຕນີ້ເຖິງບໍ່ນີ້ ເຖິງບໍ່? ອັນນີ້ເຄີຍໃຫ້ໃສ່ສີ່ເອົາເລີຍກໍໄດ້ ເນາະ ຫານກັນເລີຍ ແໜ້ນໆເລີຍ ເນາະ ນີ້ເລີຍ ສ່ຳກັນເລີຍ ຫາແລ້ວສຳມາ ວັດເລີຍ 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 ວັດໃຈກັນໄປເລີຍແມ່ນບໍ່? ວັດໃຈກັນໄປເລີຍ ເປັນເອັຟຊີໄມ່ເຄີຍ ເຫັນ ເຂົາເອີ້ນເຫັນສິວ ພີ່ໆ ສິວຮະ ອໍ ນີ້ ກູດ ກູດ ກູດ. ໄມ້ນີ້ມັນໜາຄືກັນ. ຈອມ ໝົດເລີຍບໍ່ໄມ້ນີ້ຮະ? ເອົາແມ່ ອັນນີ້ ໄມ້ດິວຮະ ບໍ່ ອັນໃສ່ອັນນີ້ ໄມ້ສາກ ເຫຼັກສາກ ຍັງ. ໂອ້ ເອົາເຫຼັກສາກໃສ່ນຳບໍ່? ຍັງຫຼາຍໄມ້ໃສ່ແຫຼະ ເນາະ ມັນຍັງແຂງເນາະ. ຈ່ອຍມາເຫຍື່ອຍໆ ແຕ່ວ່າເອົາເຫຼັກສາກມາໃຫ້ແດ່ ເພື່ອຄວາມແຂງແຮງຂອງປະຕູບ້ານສາຍຟ້າ ປະຕູຫົວສາຍຟ້າ. ກັບກັນໝົດທີ່ໄມ້. ໂອ້ຍ ງານຍາກເລີຍຕອນນັ້ນ ດຳສັງກະສີ. ເປັນຫຍັງຄັນເນາະ ເລື່ອງວ່າຄັນສາມ ສາມ. ໂອ້ ລົມເດ້. ເປັນຈັ່ງຊີ້ເນາະ ຄືເປັນຈັ່ງຊີ້ ມັນແມ່ນຢູ່ບໍ່ນີ້? ໂອ້ຍ ໂອ້ຍ ໂທນາໂດດຽວນີ້ກໍບໍ່ໄຫວເດ້ ດຽວນີ້ ປົບເລີຍແລ້ວ ມີຢູ່ເດີພີ່ນ້ອງ ຢ່າມັນອຸ້ມເດ້ ອຸ້ມໄປເລີຍເນາະ. ຜູ້ ຢ້ານໂທລະສັບດອກວ່າ ໂທ້ ປິ່ນບຶ້ມໆໆ ຕົກຄັນເທນາຮຽບຮ້ອຍ ຢ່າມັນຂຶ້ນເລີຍຕິ ຊິໄດ້ເອີ້ນເອົາກັນແລ້ວ. ນີ້ຊິຕົກທາງໃດແລ້ວ? ເອົາໄວ້ ບໍ່ໃຊ່ລະ ໄມ້ນີ້ມັນໜາໜ້ອຍ ລືມໄປ. ໂອ້ ເລິກຂະໜາດໃດ. ບາກບໍ່ໄດ້ກະແດະແທນ ຊິວບໍ່ລະກະແດະ. ເຮົາໄປເອົາອັນນັ້ນກ່ອນເດີ ເຮົາເອົາເຫຼັກສາກກ່ອນ. ໂດຍ ໂດຍ ເອົາບໍ່ ຫ້ອງກາງເດີ ລອງເບິ່ງກ່ອນເນາະ. ໃສ ແພງໄງລະ? ຊິວ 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 ຊິວເສຍແລ້ວ ຊິວສຽນ. ມັນຈະຕຳຕາເຮົາແລ້ວ ມາເຈົ້າບາກຕົວນັ້ນກ່ອນ ຂ້ອຍຊິຕຣອກ ເຈົ້າກໍໃຫ້ມັນຕຳເລີຍ. ຕຳຕົວໃດ? ບໍ່ຮູ້. ໄດ້ໃຊ້ຢູ່ມີດຕັດເຮົາ ໄດ້ໃຊ້ຕອນນີ້ແຫຼະ ຢ່າເສຍໃຈເລີຍ. ຜ້າເດ້ ໃສ່ຜ້າ ຜ້າເດ້ ໄອ້ບ່າງເອົາຜ້າມາເລີຍ. ມາຊິເຈາະຊອຍນີ້ ຄັນເລີຍ. ທີ່ເຄີຍ ໂອ້ ໄດ້ໃຊ້ຢູ່ ອັນມີດຕັດເຮົານະ. ໂອ້ ຕັດນີ້ເນາະ. ເຈົ້າບໍ່ມີເຈົ້າກໍຫຍຸ້ງອີກແຫຼະ. ໃຊ່ ເປັນໄງວະ ສະຖານະການ. ຈຶ່ງຈະຜ່ານແລ້ວມັນຈັ່ງໄວ. ຮະ ແລ້ວແລ້ວເດ້ນີ້. ເອົາ ຄືມາໄວແທ້ແບບນີ້. ທາງນີ້ເດ້ ດຽວເອົາອັນນັ້ນ ໂດຍ ພໍດີວ່າແຫຼະ ລົງອີກໜ້ອຍໜຶ່ງກໍໄດ້ ແບບວ່າໃຫ້ມັນເປະເລີຍນະ. ເຈົ້າບໍ່ຮູ້ຂອງໄວ. ລົງອີກບໍ່? ຕຳເຮັດຫຍັງເນາະນ້ອງ? ເອົາລົງອີກ. ພໍດີ ໄດ້ແມ່ນຕົວອື່ນເນາະ. ໂອເຄ ປີກ ໄດ້ຕົ້ນນຳ ໄດ້ຕົ້ນນຳ ໄດ້ຕົ້ນຢູ່ບໍ່ນະ? ສາຍຟ້າລັກເກີບ ສາຍຟ້າ ກໍຫາວ່າຕູ້ໃຫ້ເຮົາ ອ້າວ ເຈົ້າ ບໍ່ໄດ້ເນາະ ແມ່ນລະເວົ້າແຕ່ໃສ່ເຮົາ ເອີ ສາຍຟ້າລັກເກີບຂ້ອຍ ເຮົາກໍ ລົດໂທດທັນບໍ່? ໄປເມືອລະ ໂດຍ ຫານ້ອງນ້ອຍກ່ອນ. ລົດໂທດທັນບໍ່? ໂອ້ ໃສ່ແມວກິນແນ່ ໃສ່ແນ່ ອຸ້ຍ ໂອ້ ນ້ອຍມີບໍ່ແລະ? ມີແຕ່ຕະປູ ແມ່ ຕົວນີ້ເດ້ບາດນີ້ ບາກຍັງບໍ່ແລ້ວເດ້ ບາກເຮົານະ. ເອົາຕົງແຖວເລີຍເນາະ ກາງເລີຍ ໃສ່ຈັ່ງນັ້ນແຫຼະ. ສາມບໍ່? ສາມຫຼືສີ່? ເບິ່ງແລ້ວບໍ່ເມື່ອຍ 164 ເຮີ້ຍ ບໍ່ໄດ້ ນີ້ ອັນນີ້ບໍ່? ບໍ່ບ້າງ ເບິ່ງເອົາ ບໍ່ບ້າງນີ້. ເອົາລົງໄມ້ນີ້ 140 ເນາະ ເອົາລົງໄມ້ເລີຍ ໃສ່ສາມອັນເລີຍບໍ່? ເອົາມາ ອັນລະ 40. 40 40 ໄດ້ເນາະ ພໍດີເນາະ. ບາກຖືກເບື້ອງຢູ່ຕິ. ໄມ້ເຮົາຕັດຈາກນັ້ນກໍ ສີ່ ພໍດີເນາະ ສາມ ສີ່ ສາມ ພໍດີນະ ສາມ ສາມ. ອ້າວ ລຸຍໆ ເພື່ອຊິໄດ້ແລ້ວໃຫ້ນ້ອງສາຍຟ້າເລັວໆຫັ້ນນະທຸກຄົນ. ເພິ່ນເລີຍກະຕັ້ງໜ້າຕັ້ງຕາລຸຍເດ້ ພໍ່ແມ່ພີ່ນ້ອງເອີຍ ຊ່ອຍ ຢາກໃຫ້ບ້ານ ເຮືອນຄົວນ້ອງສາຍຟ້ານີ້ແຫຼະ ສຳເລັດເລັວໆ. ອັນນີ້ຄືວ່າບານປະຕູສຸດທ້າຍ ພໍ່ແມ່ພີ່ນ້ອງເນາະ. ປຶບ ເນາະ ຍັງອີກອັນໜຶ່ງ ເອົາແບບແໜ້ນໆເນາະ. ແມ່ນ ແໜ້ນເລີຍ. ພໍດີບໍ່ນີ້? ເປະ. ອັນນີ້ເລິກກວ່ານະ ດຽວມັນໜັກເດີ. ມາ ດຽວວາງຊິເຈາະເດີ ນີ້ເດີ ຊິວເດີເນາະ ຖ້າມັນບໍ່ເຖິງນີ້ ບໍ່ໄດ້ອັນເຕັມແທກຊັ້ນບໍ່? ແທກເອົາໄດ້. ເອີ ຂີດເລີຍ ຂີດເລີຍ ຊື່ເລີຍ ຜິດພາດ ລະບົບອອໂຕ້ເລີຍເຮົາ. ອອໂຕ້ພາຍລັດ ຢ້ຽມ very good very good. າງກິດເອົາລະປວດຫົວ. ເຈົ້າແປະເສີມ ແປະເສີມແຫຼະ ມັນມີແບບມັນເນາະ ອັນນີ້ເປັນແບບເລີຍທຸກຄົນ. ມັນຍາກກັນໜ້ອຍໜຶ່ງແມ່ນບໍ່? ແມ່ນ. ເປັນຫຍັງຄືກັນເນາະ. ອັນຕໍ່ໄປບໍ່ຍາກເນາະ ໄມ້ຍາກເລີຍ. ເອົາເນາະ. ບໍ່ ຊິບໍ່ແລ້ວ ຊິໄປເວົ້າເມືອ ຊິໄປເວົ້າເມືອ. ບໍ່ໃຫ້ເມືອ. ໂອ້ ຈະຊິລ້ຽງເຂົ້າບໍ່? ບໍ່ໃຫ້ເມືອ. ຈະເອົາຫຍັງໃຫ້ກິນ? ລ້ຽງເຂົ້າລ້ຽງອາຫານພ້ອມແດ່ເນາະ. ເຫັນບໍ່ ບ່າວຜັດໄຊບອກ ລ້ຽງເຂົ້າກິນພ້ອມເດີ. ແຕ່ຖ້າຫຼາຍຄັກບາດນີ້ ເອົ້າ ເຮັດຈັ່ງໃດ? ພໍດີເປະແມ່ນບໍ່ສາຍຟ້າເນາະ ສວຍງາມ. ເພິ່ນເລີຍກໍຊິເມືອປະສາຍຟ້າແລ້ວບາດນີ້. ອີ່ໂຕ ໄມ້ດິວຍັງຈັກອັນວະ? ຈັກອັນນະສາຍຟ້າ? ໄປນັບໃຫ້ດູ ນັບດູສາຍຟ້າ. ເບິດແລ້ວຈ້າ. ຢ້ານບໍ່ພໍ ບໍ່ພໍດອກ ໄມ້ດິວ. ຕົວນີ້ລົງເລິກ ຕົວນີ້ລົງເລິກຈ້າ. ໂອ້ຍ ເຫຼືອສາມອັນ. ມາ ເຈາະເດີ. ເຫຼືອໄມ້ດິວສາມອັນ. ພໍຢູ່ບໍ່ນີ້? ສີ່ອັນຫ້າອັນບໍ່? ບໍ່ພໍດອກ. ອີກອັນໜຶ່ງເນາະ. ດຽວ ອັນໜຶ່ງມີແຕ່ 10 ອັນເລີຍ. ພໍບໍ່? ແທກເອົາຕົວນີ້ກໍໄດ້. ຮະ? ຫ່າງໆກໍໄດ້ທາງໜ້າ. ຈັກແມັດລະ? ແມັດ 30. ຄັນແມັດ 30 ມັນຊິໂຕຢູ່ຈັກ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12 13. ສີ່ອັນໜຶ່ງດີນະ. ສີ່ອັນໜຶ່ງ. ໂຢ ເປັນຫຍັງຫະ? ລົດລົ້ມ. ໂອ້ ເຈັບບໍ່? ບໍ່ເຈັບ ໄປບໍ່ເຈັບ. ຢ້ານລົດເຈັບຊັ້ນບໍ່? ສ່ຳນີ້ບໍ່ໄດ້ເນາະ ມັນນູນເນາະ. ມັນຕ້ອງເປີດສັງກະສີໄດ້. ຕົວນີ້ໄດ້ແລ້ວບໍ່? ໄດ້ແລ້ວ ລອງແທກເບິ່ງຊ່ອຍກັນເດີ. ເຮົາໃສ່ສັງກະສີເບິ່ງນີ້ເດ້ເນາະ. ແມ່ນບໍ່? ແມ່ນ. ນີ້ຊິຄັບ. ມັນກະແບບວ່າ ພໍດີແຫຼະ. ນູນບໍ່? ນູນບໍ່? ຕົວນັ້ນບໍ່ນູນ? ໄມ່ ນູນຢູ່ໜ້ອຍໜຶ່ງ ພໍດີຢູ່. ນູນຢູ່ໜ້ອຍໜຶ່ງ. ສຽງຫຍັງວະ? ສຽງແບ້ບໍ່? ແມ່ນບໍ່? ແໝ່ ໄກ່ ເຮົາຕອກນີ້ຕອກເບື້ອງໜ້າບໍ່ ຫຼືຕອກນີ້ເລີຍເນາະ? ຕອກນີ້ກໍໄດ້ ຫ້ອງເຮົາເນາະ. ຕະປູເຮົານີ້ແລ້ວລະບາດນີ້. ປູແວ່ບໍ່? ນີ້ເດ້. ເອີ ຍັງເຫຼືອຢູ່. ຕະປູແວ່ກໍໜ້າຈະພໍ. ໄມ່ຍາກຫຼອກ ຮູບຮ່າງໜ້າຕາກໍບໍ່ຫຼໍ່. ແວ່ແລ້ວໃສ່ແລ້ວເນາະ. ມາແລ້ວ ມາແລ້ວ ເບິ່ງໃຫ້ ຜູ້ດີເປ້. ມາແລ້ວ ມາແລ້ວ ແກ້ວແກ່ນສະຖານີ. ດຽວວ່າເອົາລົດໄປຈອດໄວ້ລາວໄວ້. ໂອເຄ ໄດ້ເນາະ. ຕ້ອງຕອກອັນນາໃສ່ເນາະ ຕອກລວດຈ່ອງເຂົ້າມາໄວ້. ເອົາມັດໂລດໄວ້ ແຕ່ວ່າໄປມັດໄປໂລດ. ເອົາມັດຢູ່. ມັດຢູ່ບໍ່? ໄດ້ແລ້ວບໍ່ອ້າຍ? ໂຕໃດໃສ່ ເອົາໂຕໄມ້ແຂງໆເນາະ ໃສ່ອັນນີ້ເນາະ ໃສ່ຫຼຸມເນາະ. ສຸດຍອດເລີຍ. ຄົນຕີທຸບແມ່ງບໍ່ແຕກ. ມາ ດຽວມາເບິ່ງເພິ່ນເຮັດເດີພີ່ນ້ອງເດີ ບັດນີ້ເດີ. ປືນໃຫຍ່ຍິງກໍຍັງບໍ່ທະລຸໄດ້. ອື້ຫື ປືນໃຫຍ່ອາເຊນອນ.